ຄືໂປຣຕີນ. ຄັນວ່າໂປຕິນເກັ່ງ ຍຶດປະເທດເວເນຊູເອລາ ຍຶດປະເທດຢູເຄຣນ 3 ປີແລ້ວຍັງບໍ່ໄດ້ເຫັນຫຍັງອີກ ຕາຍໄປເປັນລ້ານແລ້ວ ເກັ່ງຫວານີ້ສົນທິ? ໂຮງຮຽນໃດສອນເຈົ້າສົນທິ? ຈົບຈາກໂຮງຮຽນໄຫນວະ? ມັນຈົບຈາກໂຮງຮຽນອະໄລວະ ໝໍນີ້ນະ? ມັນຄືມາເກັ່ງແທ້ ຄືປາກເກັ່ງແທ້? Il a le cerveau de fourmi. C'est vrai. Tu as raison, mon ນ້ອງສາວ ເຈົ້າມີ raison. Il a le cerveau de fourmi. ແມ່ນ ຈົບຈາກອາເມລິກາ ແຕ່ຕໍ່ຕ້ານອາເມລິກາ ໄປຮຽນທຳໄມລະ? ຮຽນກົດໝາຍໝາ ຮຽນຈາກຕຳລາຜີສາດບໍ? ເຖົ້ານີ້ນະ ເຖົ້າລ້າໆ ກິນເຂົ້າລ້າໆ ສະແດງຄວາມໂງ່ອອກມາ. ໂຮງຮຽນເຈັກບໍ? ສະແດງຄວາມງີ້ເງົາອອກມາ ສະແດງຄວາມໂງ່ອອກມາ. ຄິດວ່າຕົວເອງນີ້ສະຫຼາດບໍ? ໂອ້ ຄິດວ່າໂລກນີ້ເຂົາຕາບອດກັນບໍ? ນີ້ໃຫ້ຄິດເບິ່ງ ໃຫ້ພີ່ນ້ອງຄິດເບິ່ງ. ນາຍສົນທິເປັນເດືອດເປັນແຄ້ນ ຈັບມາດູໂຣ. ສົງໄສສະຫາຍເພິ່ນຕິ ມາດູໂຣນີ້ນະ. ອາເມລິກາລຸກລານບ່ອນນັ້ນບ່ອນນີ້. ຖ້າວ່າຢູ່ນັ້ນ ໂຊວຽດໄປເຂົ້າເວເນຊູເອລາ ຈີນໄປເຂົ້າເວເນຊູເອລາ ມາເດືອດຮ້ອນອາເມລິກາທຳໄມ? ຖ້າຊັ້ນອາເມລິກາ ມຶງໄປຢູ່ຍີ່ປຸ່ນທຳໄມ? ມຶງໄປຢູ່ຟີລິບປິນທຳໄມ? ມຶງໄປຢູ່ເກົາຫຼີໃຕ້ທຳໄມ? ນາຍສົນທິພູດ. ກູກໍເພິ່ງຮູ້ຈັກສັນດານຂອງມຶງຕອນນີ້ແຫຼະ. ຕອນມຶງນຳເຫຼືອງນຳແດງນະ ກູກໍເພິ່ງໄດ້ເຫັນຕອນນີ້ແຫຼະ. ສຸດທ້າຍກໍຫາກິນທາງການປາກການເວົ້າ, ຫາກິນທາງການໂຄສະນາຊວນເຊື່ອເນາະ, ຫາກິນທາງປັ່ນປ່ວນເນາະ, ສ້າງຄວາມແຕກແຍກເນາະ, ຫາກິນນັ້ນນະ, ເຮັດໃຫ້ຄົນຜິດກັນເນາະ. ແລ້ວມັນມາຈາກໄຫນອ້າຍນີ້ນະ? ພວກມັນຕົວະຄົນລາວຈົນບໍ່ມີແນວຊິຕົວະແລ້ວ ແມ່ນເດ້. ຕົວະກິນນຳອາເມລິກາ, ຂາຍຄວາມກຽດຄວາມຊັງເລື່ອງຊັງອາເມລິກາ. ບັກສົນທິກໍກິນແບບນີ້ແຫຼະ, ຂາຍຄວາມກຽດຄວາມຊັງໃຫ້ອາເມລິກາ, ຍັດຢຽດຄວາມທັງໝົດໃຫ້ອາເມລິກາ. ຍັດຢຽດຄວາມກຽດຄວາມຊັງ, ຢູ່ໄດ້ຍ້ອນວ່າຊັງອາເມລິກາ. ພວກບໍ່ຈັກທີບຈັກແດນກໍຊັງອາເມລິກາ. ຄ້າຍໆກັບວ່າແມ່ເພັດຫັ້ນແຫຼະ, ເກີດຂຶ້ນມາເຂົາສອນໃຫ້ຊັງອາເມລິກາ, ບາດມາໄດ້ຜົວອາເມລິກາ, ຄົນລາວຢູ່ອາເມລິກາໂລດ ລືມຊັງອາເມລິກາເລີຍບາດນີ້. ຄ້າຍກັນນັ້ນແຫຼະ. ໄປໄດ້ໃດອ້າຍລິມ? ຖາມມຶງໜ່ອຍ. ມຶງກຽດຊັງອາເມລິການັກໜານະ, ມາຮຽນຈາກອາເມລິກາ, ມາຮຽນທຳໄມ? ທຳໄມມຶງໄປມາຮຽນເມືອງຈີນພຸ້ນ? ນີ້ ປະເທດຈີນມີວັນນີ້ນະ, ຜູ້ນ້ອງກໍຈື່ຢູ່ບໍ່? ແມ່ນບໍ່ຍາລຸງໂພ? ປະເທດຈີນມີວັນນີ້ນະ ຍ້ອນອາເມລິກາເປີດທາງສຳພັນທະໄມຕີເລື່ອງການຄ້າ ແລະ ການເມືອງ. ປະເທດຈີນເມື່ອກ່ອນ ປີ 1970 ຫັ້ນນາ, ປະເທດຈີນຍາກຈົນ. ທົ່ວປັກກິ່ງເຂົາກໍໃຊ້ຕັ້ງແຕ່ລົດຖີບ, ມີແຕ່ລົດຖີບ, ໃສ່ເສື້ອຈຸບໝໍ້, ໃສ່ກະດຸມຈຳຄໍ. ເບິດທຸກຄົນ, ຜູ້ນຳເມົາເຈີຕຸງ, ຜູ້ນຳອັນນັ້ນ ເຕີງສ່ຽວຜິງ ໃສ່ແບບນັ້ນເບິດ. ຈິບນ້ຳຊາ ເວົ້າການເມືອງລັດທິຄອມມິວນິດສັງຄົມນິຍົມ. ຢາກໄດ້ສັງຄົມນິຍົມ, ຝັນເຖິງສັງຄົມນິຍົມໂຊຊຽລິດຈິງເລີຍ. ແຕ່ໃນທີ່ສຸດໃຄຮູ້ຈັກວ່າສັງຄົມນິຍົມຄືອະໄລ? ພວກຝ່າຍຊ້າຍຝັນສັງຄົມນິຍົມນັ້ນມີໄໝ? ໃນປະເທດອາເມລິກາລາຕີນຝັນສັງຄົມນິຍົມມີໄໝ? ໄມ່ມີ. ບັກມາດູໂຣ, ບັກຢູໂກຊາເວສ, ປະເທດລົ້ມສະຫຼາຍກໍຍ້ອນວ່າຝັນເຖິງສັງຄົມນິຍົມ, ເອົາເງິນມາແຈກ. ມັນບໍ່ແມ່ນສັງຄົມນິຍົມ, ອັນນັ້ນຕົວະແລ້ວກໍສ້າງປະຊານິຍົມ. ລັດຖະບານປະຊານິຍົມແຈກເງິນ, ແຈກໃຫ້ຄົນບໍ່ຫາກິນ, ແຈກໃຫ້ຄົນບໍ່ໃຊ້ສະໝອງ, ແຈກໃຫ້ຄົນຫາກິນ. ແບບດຽວພາກລັດນັ້ນແຫຼະ, ມັນແຈກປາກະປ໋ອງ, ແຈກກະດູກ, ແຈກເສື້ອ, ແຈກຜ້າ, ແຈກແພ. ເຂົາຮ້ອງວ່າປະຊານິຍົມ, ສ້າງປະຊານິຍົມ ແລ້ວເປັນຜະເດັດການປະຊານິຍົມ. ບໍ່ແມ່ນສັງຄົມນິຍົມຈັກດີ້. ສົນທິຈົບປະລິນຍາຕີປະຫວັດສາດ UCLA ຄາລິຟໍເນຍ, ແຕ່ປະຫວັດສາດອັນນັ້ນ ຈົບອັນນັ້ນ ມັນບໍ່ໄດ້ຊ່ອຍຫຍັງສົນທິດອກ. ມັນບໍ່ໄດ້ຊ່ອຍອະໄລສົນທິ. ສົນທິມອງໂລກທາງປີ້ນ. ສົນທິຊອບຜະເດັດການ, ຊອບລັດຖະປະຫານ ເນຍ, ຊອບອະໄລອີກ? ຊອບຄວາມຮຸນແຮງ, ກຽດຊັງ. ແມ້ແຕ່ເພື່ອນຕົວເອງກໍກຽດຊັງ ຖ້າໄມ່ໄດ້ປະໂຫຍດ ໃຊ່ໄໝ? ເມື່ອກ່ອນເປັນເພື່ອນກັນ. ສົນທິກັບທັກສິນເມື່ອກ່ອນເປັນເພື່ອນກັນ. ໃນເມື່ອທັກສິນໄມ່ຕອບສະໜອງຜົນປະໂຫຍດກໍກຽດເຂົາ. ໄອ້ນີ້ ໄອ້ຫ່ານີ້ນະ ໃຜຈະໄປຮູ້ທາດແທ້ຂອງມັນ? ມັນໄມ່ໄດ້ສະຫຼາດອະໄລນະຄັບ. ໄມ່ໄດ້ເປັນຄົນສະຫຼາດອະໄລ. ເປັນຄົນປາກໃຫຍ່ແຄ່ນັ້ນແຫຼະ. ພູດໄດ້ທຸກຢ່າງ. ລີ້ນນີ້ປີ້ນໄປໄດ້ທຸກແສກ. ມັນລີ້ນໄປຫຼາຍແສກ. ນີ້ ໃຫ້ເບິ່ງເອົາຄັກໆ. ມັນປັ້ນນ້ຳເປັນຕອນ. ມັນບອກວ່າ ຍີ່ປຸ່ນ ອາເມລິກາໄປຢູ່ທຳໄມ ວ່າຊັ້ນ. ເອົ້າ ຍີ່ປຸ່ນນະ ເຂົາເປັນສັດຕູກັບຈີນ. ບັກສົນທິ ບັກເວນ 500 ກູດ່າບັກມາດູໂຣ ແລ້ວຊິມາດ່າບັກສົນທິບາດນີ້. ມຶງຟັງທາງນີ້ ໄອ້ລິມ ມຶງພູດຫຼາຍ ກູຟັງແລ້ວກູຫຍາມຫູເວີຍ. ມຶງເກັ່ງການເມືອງຫຼາຍປານໃດຫວາ ດຽວນີ້ ກູຢາກຖາມມຶງນີ້ນະ. ມຶງເກັ່ງຫຼາຍປານໃດ? ການສຶກສາເກັ່ງຫຼາຍປານໃດ? ມຶງເວົ້າມາ. ມຶງໄປບອກວ່າອາເມລິກາຢູ່ຍີ່ປຸ່ນທຳໄມ ວ່າຊັ້ນ. ອ້າວ ອາເມລິກາເຂົາສ້າງຍີ່ປຸ່ນມາຕັ້ງແຕ່ສົງຄາມໂລກຄັ້ງທີ 2. ຍີ່ປຸ່ນແພ້ສົງຄາມ. ອາເມລິການັ້ນເຂົາເປີດໃຫ້ຍີ່ປຸ່ນກາຍເປັນປະເທດລ່ຳລວຍໄດ້ ຈາກຄວາມຍາກຈົນ. ນັ້ນແຫຼະ ມັນເປົ່າຫູ ບັກເວນ 500 ມັນໄປເປົ່າຫູຮອດພະສົງອົງຄະເຈົ້າ ໃຫ້ຫຼົງເຊື່ອມັນ. ລີ້ນແສກມັນ, ລີ້ນງູເຫົ່າມັນ, ລີ້ນງູພິດມັນ. ມັນໃສ່ຄວາມຜູ້ໃດນີ້ ໂອ້ຍ ໃສ່ຄວາມຄົນຊິແມ່ນງ່າຍບໍ່? ດີຕໍ່ມັນເບິດ. ແຕ່ຂີ້ຕົ້ມ ກາຍເປັນຄົນຂີ້ຕົ້ມ, ຂີ້ຕົ້ມທາງການເມືອງ. ເອົ້າ ຂີ້ຕົ້ມທາງການເມືອງ ການເງິນ ຍັງບໍ່ຮູ້ຈັກລະ ບໍ່ຢາກເວົ້າເດີເວີຍ. ຂີ້ຕົ້ມ ເຫັນບໍ່ລະ? ໄປເບິ່ງແລ້ວປະຫວັດສາດແລ້ວຂີ້ຕົ້ມ ຊັດໆເລີຍ. ແຕ່ມັນມາເຊືອກກະໂຫຼກ ມາປະນາມອາເມລິກາ. ຂ້າພະເຈົ້າບໍ່ໄດ້ປົກປ້ອງອາເມລິກາ ພີ່ນ້ອງ. ຂ້າພະເຈົ້າວ່າດີແລ້ວ ອາເມລິກາເຂົ້າມານັ້ນນະ ເຂົ້າມາແກ້ໄຂ ຈັດການເອົາຜະເດັດການອອກໄປ ແລ້ວຕໍ່ໄປຄົນເວເນຊູເອລາກໍຕ້ອງຕຽມ. ປ່ອຍມັນເວົ້າຕໍ່ໄປ ບັກສະຕິວລິມນະ ຂອງເຈັກ. ມັນຮຽນການເມືອງມາຈາກເຈັກ, ມັນເປັນນາຍທະຫານເຈັກ, ມັນກໍພ້ອມເຈັກ ພ້ອມຝ່າຍຊ້າຍ. ນັ້ນລະ ດັ່ງນັ້ນມັນເວົ້າວ່າ ຍີ່ປຸ່ນ ອາເມລິກາໄປຢູ່ຍີ່ປຸ່ນທຳໄມ? ມຶງມາຄອບຄອງຫຍັງແຖວນີ້ ເພິ່ນວ່າ. ແຖວເອເຊຍປາຊີຟິກເປັນຂອງຈີນ ເພິ່ນວ່າ ເປັນຂອງຣັດເຊຍ. ທ້າວລິມເວົ້າໃດ໋. ແລ້ວມັນໜັກກະບານຫົວມຶງທຳໄມ? ລັດຖະບານປະເທດຍີ່ປຸ່ນເຂົາໄມ່ໄດ້ໄລ່ອາເມລິກາໜີນະ. ເຂົາໄມ່ໄດ້ເໝືອນປະເທດໄທນະ. ປະເທດໄທນີ້ຍັງໄລ່ອາເມລິກາໜີນະ. ຫຼັງຈາກ 1972 ແລ້ວ ປະເທດໄທໄລ່ອາເມລິກາກັບບ້ານ. ອາເມລິກາເຂົາກໍບໍ່ວ່າຫຍັງ, ກັບກໍກັບ. ມື້ໜຶ່ງເຈົ້າຊິຕ້ອງການຂ້ອຍດອກ, ເຂົາກໍວ່າຊັ້ນແຫຼະ. ມື້ໜຶ່ງເຈົ້າຊິຕ້ອງການຂ້ອຍ, ອາເມລິກາເຂົາເວົ້າເດ້. ເຈົ້າໄລ່ຂ້ອຍໄປຕອນນີ້, ຕໍ່ໄປເຈົ້າຊິຕ້ອງການຂ້ອຍ. ສັກວັນໜຶ່ງເຈົ້າຊິຕ້ອງການຂ້ອຍ. ຍີ່ປຸ່ນນະ ກັບອາເມລິການີ້ ເຂົາຮ່ວມກັນປົກປ້ອງຄວາມໝັ້ນຄົງຂອງເຂົາ, ເຂົາຊິໜີໄດ້ຈັ່ງໃດ? ອາເມລິກາຊິຖອນທະຫານອອກຈາກຢູໂຣບ, ຢູໂຣບກໍຍັງໂວຍວາຍແລ້ວ. ເພາະວ່າຢູໂຣບສູ້ຣັດເຊຍຜູ້ດຽວບໍ່ໄດ້ ຄັນບໍ່ມີອາເມລິກາ. ນີ້ ເຈົ້າບໍ່ຮູ້ບໍ ສົນທິ? ໄມ່ຮູ້ເຫຼີ? ໄດ້ທຶນອາເມລິກາສື່ສານມວນຊົນ ກັບມາຕັ້ງສຳນັກຂ່າວຕໍ່ຕ້ານອາເມລິກາ. ເຂົາຮຽກວ່າອະໄລ? ເຂົາຮຽກວ່າເນລະຄຸນ. ແລ້ວມຶງໄປຮຽນອາເມລິກາທຳໄມລະ? ແມ່ນບໍ່ລະ? ນີ້ ຟັງບາດນີ້ນະ ໃນເມື່ອວ່າອາເມລິກາກັບຍີ່ປຸ່ນເຂົາປະກັນບໍ່ໄດ້ແລ້ວ, ໃນເມື່ອວ່າເກົາຫຼີໃຕ້ກັບອາເມລິກາເຂົາກໍປະກັນບໍ່ໄດ້ແລ້ວ, ແລ້ວສົນທິຊິໄປຮ້ອນໄປເຄືອງຫຍັງ? ມາໜັກກະບານມຶງບໍ? ຟີລິບປິນ ສະໄໝກ່ອນພວກຄອມມິວນິດ ພວກບັກໂດຕູເຕ້ນີ້ແຫຼະເປັນຄອມມິວນິດນະ, ຊິໄປນຳເອົາຈີນມາປົກຄອງ ບັກດູເຕີເຕ້ກໍໄດ້, ຕໍ່ຕ້ານອາເມລິກາ ບັກດູເຕີເຕ້ກໍໄດ້. ດຽວນີ້ກໍມາຕິດຄຸກຢູ່ສານໂລກຫັ້ນເດ້ ບັກດູເຕີເຕ້ກໍໄດ້. ຈົບຢູ່ສານໂລກ ບັກດູເຕີເຕ້ຂ້າຄົນຫຼາຍ, ຍິງຄົນຕາຍ, ສັ່ງປາບຄົນຕາຍ. ອໍ ແມ່ນ ຕອນສົງຄາມຫວຽດນາມ ມັນໃສ່ຄວາມ ສວ ສະຫະລັດອາເມລິກາວ່າທຳລາຍລາວທີ່ເປັນແທ້ແມ່ນໂຊວຽດ ເພາະຄົນມັນຄ້າຍຄືກັນ, ມັນເລີຍໃສ່ຄວາມໃຫ້ເມກາ ເລີຍວ່າຖິ້ມລະເບີດໃສ່. ນັ້ນແຫຼະ. ແລ້ວເບິ່ງດູ, ເຈົ້າເບິ່ງຄັກໆ ເບິ່ງດູ. ສະບາຍດີທັບທິມ. ໄລ່ຄົນຟີລິບປິນຫຼົງ ຫຼົງຫຍັງ? ຟັງຄັກ, ຄົນຟີລິບປິນຫຼົງໂຊວຽດ, ຫຼົງຣັດເຊຍ, ຂັບໄລ່ອາເມລິກາໜີຈາກຟີລິບປິນ, ທັງໆທີ່ອາເມລິກາສ້າງຖານທັບ, ສ້າງງານ, ສ້າງວຽກ, ຄົນຟີລິບປິນມີວຽກມີງານທຳ, ໄລ່ອາເມລິກາໜີ, ເພິ່ນຊິເອົາຈີນມາ, ຊິເອົາເຈົ້າທ້ອງຖິ່ນມາ, ຈະເອົາລັດທິຄອມມິວນິດມາ. ຈີນໄປລົງທຶນປະກອບອາວຸດໃຫ້ພວກສາສະໜາຫົວຮຸນແຮງ, ປະກອບໃຫ້ພວກຄອມມິວນິດ. ດັບໄປແລ້ວແຫຼະ ດຽວນີ້ນະ, ໝົດໄປແລ້ວ, ສະຫວາມິພັກແລ້ວ. ນຳເກາະນຳດອນ, ເກາະມິນດານາວຫັ້ນ ແມ່ນພວກຄອມມິວນິດເບິດແຕ່ກີ້, ສະໄໝລຸງຍັງນ້ອຍ. ແຕ່ຕອນນີ້ໄລ່ມາໂກສໜີໄປຢູ່ຮາວາຍ, ຕາມາໂກສກໍໜີຫົວສຸກຫົວສົນໄປຢູ່ຮາວາຍກັບເມຍກັບລູກ. ມາໂກສຕາຍ, ອາມິນດາ ມາໂກສ ນຳສົບຜົວກັບຄືນມາຝັງປະເທດ, ມາຫຼິ້ນການເມືອງ, ໄດ້ເປັນເຈົ້າແຂວງ, ໄດ້ເປັນເຈົ້າເມືອງ, ລູກຊາຍກໍຫຼິ້ນການເມືອງ, ຕໍ່ມາໄດ້ເປັນປະທານປະເທດ. ມາໂກສ ຈູນຽ ຕອນນີ້ໄດ້ເປັນປະທານປະເທດ, ໄດ້ປົກຄອງ, ໄດ້ກຳອຳນາດ. ແນ່ນອນ, ເຂົາກໍຕ້ອງກັບຄືນມາຫາອາເມລິກາຄືເກົ່າ, ເພາະວ່າມັນໃຫຍ່ຢູ່ຮາວາຍ. ເຫັນບໍ່? ສຸດທ້າຍຟີລິບປິນກັບຄືນມາຢູ່ໃຕ້ອ້ອມອົກຂອງອາເມລິກາຄືເກົ່າ. ໄປຢູ່ນຳໂຊວຽດກໍບໍ່ໄດ້ຫຍັງ, ໄປຢູ່ນຳຈີນກໍບໍ່ໄດ້ຫຍັງ, ກັບຄືນມາຢູ່ໃນອ້ອມອົກອາເມລິກາຄືເກົ່າ. ອາເມລິກາມາຄຸ້ມຄອງ, ອາເມລິກາມາໃຫ້, ຈີນບໍ່ກ້າໄປລຸກລານເດ້ບາດນີ້. ແຕ່ກີ້ທີ່ວ່າບໍ່ມີອາເມລິການະ, ຈີນໄປລຸກລານ, ເອົາເຮືອໄປອ້ອມເຂົາຢູ່ຕະຫຼອດ. ຂົ່ມຂູ່ເຂົາຢູ່ຕະຫຼອດ.